དེ་ནས་ད་ང་དང་མཉན་ཡོད་ལ་ད་བདེན་པའི་རང་སངས་རྒྱས་སི་དེ་ནས་ད་ད་རེས་སི་ད་ཡུལ་མི་འདྲ་བ་མི་འདྲ་བའི་རྒྱལ་པོ་ནང་བློན་པོ་ད་མ་ནི་འབུམ་མང་པོའི་དེ་ནས་མི་དེ་ག་ཐུགས་སྐྱག་ཟེར་དོ་ལ། དེ་ནས་སངས་རྒྱས་བཅོམ་ལྡན་འདས་ད་དེ་ག་མཉན་ཡོད་དེ་རྒྱལ་པོ་བ་ས་སྐྱ་རྒྱལ་པོ་བ་བཞུགས་ཏེ་དེ་ནས་དེ་ག་པ་ད་མ་ནི་ཐང་ཆེན་མོ་ཞིག་ག་གྲ་སྒྲིག་བཅོས། དེ་ནས་དེ་ག་མུ་སྟེགས་པའི་སྟོན་པ་མཉམ་པོ་ངས་དེ་ནས་ད་སྤྲུལ་པ་ད་རྫུ་འཕྲུལ་ལི་སྒོ་ནས་ངས་མུ་སྟེགས་པའི་སྟོན་པ་མཉམ་པོ་ངས་ཨི་ཟུག་བཅོ་ཨ་དེ་ལ་ད་ཀམ་པི་ཊི་ཤན་བཅོ་ད་ལ་ཏུར་ཆེ་ཟེར་པ་སང་ད་མ་ནི་སངས་རྒྱས་བཅོམ་ལྡན་འདས་ལ་མ་ནི་པ་གསེར་རི་ཁྲིས་ཕུལ་ཏེ་མ་ནི་དཀྲོག་ཤེས་མ་ནི་ལྷ་དང་དེ་ནས་མི་མ་ཚད་ལྷ་དེ་ཟུག་མང་པོ་ཕེབས་སུ་ཀྱང་ཟེར་དོ་ལ་མ་ནི་དཀྲོག་ཤེས་དྲག་པོ་གྲ་སྒྲིག་མཛད་ཀྱང་སང་ད་དེ་ན་ཚོགས་ལ་མུ་སྟེགས་པའི་དེ་ནས་སྟོན་པ་དྲུག་གི་དེ་ནས་གདུལ་བྱ་ནང་སློབ་མ་གུན་ནས་མུ་སྟེགས་པའི་སྟོན་པ་གུན་ནས་ཕེབས་གྲ་སྒྲིག་དཀྲོག་ཤེས་ཆེན་མོ་བཅོས་ཀྱང་སང་ད་བཅོས་ཏེ་ཅབ་བཅོས་ལིང་ནས་མུ་སྟེགས་པའི་སྟོན་པ་སངས་རྒྱས་བཅོམ་ལྡན་འདས་མ་ཕེབས་སང་སྔ་ལ་དེ་ག་ཕེབས་ཏེ་ཁོ་རང་གུན་ནས་ཁྲིས་སི་ཀ་བཞུགས་ཀྱང་ཟེར་དོ་ལེ། ད་ང་ཞ་ཡི་ཀ་སླེབས་ཚར་ཏེ་ཡོད། དེ་ནས་སངས་རྒྱས་བཅོམ་ལྡན་འདས་ལ་སྐྱོད་མོལ་ཟེར་ཏེ་ད་ང་ཞ་ཡི་སངས་རྒྱས་མཉམ་པོ་རྫུ་འཕྲུལ་ལི་སྒོ་ནས་དེ་ནས་སངས་རྒྱས་ལ་ཨི་ཟུག་བཅོ་ཅེས་མཛད་ཅིག་ན་སངས་རྒྱས་བཅོམ་ལྡན་འདས་དེ་ནས་ཨི་ཟུག་ན་ཕེབས་ཀྱང་ཟེར་དོ་ལེ། ད་གནམ་ནས་དེ་ནས་ད་འུར་ཏེ་དེ་ག་ཕེབས་ཀྱང་ཟེར། ཅི་དང་བཞུགས་ཁྲིས་ཀ་ཕེབས་ས་ཅིག་ན་དེ་ནས་ད་མུ་སྟེགས་སྟོན་པ་གུན་ད་མ་ནི་ཧ་ལས་ཀྱང་ཟེར་དོ་ལེ། ད་ཧ་ལས་དང་ཨིན་ན་ཡང་ད་ཁོ་ནི་ཨི་ཡོ་དེ་རིང་ནང་ལོགས་ནས་ཧ་ལས་དང་ཕི་ལོགས་ནས་ཅང་ཧ་མ་ལས་དོ་ཚོ་ཨི་ཡོ་སངས་རྒྱས་བཅོམ་ལྡན་འདས་སི་སྤྲུལ་པ་ཨིན་ན་མན་ང་ཞ་དེ་རིང་ཐེ་ཚོམ་ནང་དོགས་པ་ཡོད་དེ་དེ་ལ་ལ་དེ་ནི་ད་ལྟེ་བོ་ང་དང་བོད་ཟླ་དང་པོའི་ཚེས་1་བཞག་ད་སངས་རྒྱས་སི་དེ་ནི་རྫུ་འཕྲུལ་ལྔ་སྟན་ན་མཛད་ཀྱང་ཟེར་དོ་ལེ། ལྔ་སྟན་ནི་ནང་ནས་དང་པོ་བོ་ད་དག་ས་བོ་དེ་གནམ་ནས་དེ་ནི་ངང་པའི་རྒྱལ་པོ་གནམ་ནས་ཕེབས་མཁན་ནི་སྤྲུལ་པ་སྟན་ཀྱང་ཟེར་ནོག། ད་སངས་རྒྱས་བཞུགས་སའི་ཁྲིས་ཀ་དེ་ནས་དེ་ལ་ནི་སངས་རྒྱས་སི་གདུལ་བྱ་གཉིས་སི་དེ་ནི་ཡང་སྤྲུལ་པ་ཞིག་སྟན་ན་མཛད་ཀྱང་ཟེར། ད་ལྟེ་བོ་སལ་པེག་མ་ནི་ཟུག་ཞིག་མ་སོང་ཡ་ལེ། ཅི་ལྟ་ཟེར་མཁན་པོ་ཁ་སལ་པེག་མ་སོང་། དེ་ནས་ཡང་ངའི་སྟེང་ནས་སལ་པེག་ཧ་གོ་ན་ངས་ངེད་ཅག་ཀུན་ལ་དེ་ཞུ་ཡིན། དེ་ནས་གསུམ་པ་བེ་ཀ་དེ་ནས་ང་དང་འོ་དེ་ནས་གསུམ་པ་བེ་ཀ་ཅི་མཛད་ཀྱང་ཟེར་ན་ད་ང་དང་དག་ས་པ་ད་རྫུ་འཕྲུལ་སྟན་ཚེ་ཇ་ག་བོ་མ་ནི་གུར་དང་ཚེ་མ་ནི་དཀྲོག་ཤེས་ཆེན་མོ་བཅོས་ཀྱང་ད་དེ་ཀ་མ་ནི་སྐུ་གསུང་ཐུགས་རྟེན་ཚང་མ་མ་ནི་སྦྱར་ཏེ་མ་ནི་དཀྲོག་ཤེས་དྲག་པོ་བཅོས་ཟེར་པ་སང་གསུམ་པ་བེ་ཀ་པ་སངས་རྒྱས་སི་ཕི་ལོགས་ནས་པ་སྤྲུལ་པའི་དབང་གིས་པ་འོད་བཏང་སྟེ་འོད་དེ་ན་དེ་འོ་པ་མེ་ཙོགས་སི་ན་ཨི་ཟུག་སྤྲུལ་ཏེ་དེ་ཨི་ཟུག་པོ་ཁོ་རང་ཅི་ཟེར་ནོག་ད་ཨི་ཟུག་རྫུ་འཕྲུལ་སྟན་ཚེ་ཇ་ག་ཁོ་རང་མེ་པ་གཞན་ཀ་ནས་ཨི་ཟུག་སྤྲུལ་པ་སྟན་ཀྱང་ཟེར་དེ་འོ་སྟན་པ་སང་ད་མུ་སྟེགས་སི་སྟོན་པ་གུན་ནི་ད་མ་ནི་ཅི་ཟེར་ན་ད་ཡུལ་སངས་རྒྱས་སི་སྤྲུལ་པ་ད་སྟན་ཏེ་ཡུལ་ཚང་མ་མེ་སྲེག་བཏང་བསམ་བསམ་སྟེ་ད་ཡུལ་སངས་རྒྱས་སྐོར་ར་ད་མ་ནི་མ་འགྲིག་ཡིན་ནོག། ད་ཡུལ་མ་ད་མ་ནི་སངས་རྒྱས་སི་མགོ་ལོག་བཅོས་ཏེ་ནོག་བསམ་མཁན་ནི་བསམ་བློ་ཁུར་ཏེ་ཁོང་པ་ཨི་ཟུག་བཅོས་ཏེ་འདུག་ཤག་ཟེར་དོ་ལེ། པ་ད་ཅི་ཟེར་ནོག། ད་སངས་རྒྱས་བཅོམ་ལྡན་འདས་ལ་ཁོ་རང་གི་སློབ་མ་གུན་ནི་ད་སངས་རྒྱས་ལ་ཉེས་འགལ་ཧྲན་ཏེ་བཀལ་ཅེས་ནོག་བསམ་སྟེ་ད་ཁོ་རང་ཅི་ཟེར་ནོག་སེམས་ནང་ནས་པ་བསམ་བློ་རྩོག་པོ་ཁུར་ཏེ་འདུག་ཤག། ད་ཡིན་ན་ད་སངས་རྒྱས་སི་སློབ་མ་ནང་རྗེས་འཇུག་ཚང་མ་ད་ཡིན་པས་མ་ནི་སངས་རྒྱས་ཕམ་ཤེས་ནོག་བསམ་མཁན་ནི་པ་ཁ་བཙུམ་སྟེ་འཇིགས་སེ་འདུག་ཤག་ཟེར་དོ་ལེ། ད་ཁོང་སྤོབས་པ་སྐྱེས་ཏེ་ད་ཡུལ་སངས་རྒྱས་སི་སྤྲུལ་པ་མགོ་ལོག་སྟན་ཏེ་ད་ཡུལ་སངས་རྒྱས་ཁོ་རང་གནོད་ཅེས་སི་ལས་བཅོས་ཏེ་ནོག་བསམ་བསམ་པ་དེ་ན་དེ་ནས་སྤྲུལ་པ་བཞི་པ་བེ་ཀ་ད་འོ་དེའི་ནང་ནས་འོ་དེ་མེ་བའི་ཚང་མས་དེ་ཀུ་རི་ན་ཡོད་མཁན་ནི་དྲི་མ་རྩོག་པོ་བོ་ཚང་མ་ལེབ་དག་བཅུག་སྟེ་དེ་ནས་པ་ལག་མོ་མ་ནི་ཀུ་རི་ན་མ་ནི་ཅི་ཅ་ལག་ནང་ཅི་ཡོད་ནང་སྐུ་གསུང་ཐུགས་རྟེན་ཚང་མ་མ་ནི་འོད་ཆེམ་ཆེམ་བཅོས་མཁན་ནི་དེ་ནས་སངས་རྒྱས་སྤྲུལ་པ་སྟན་ཀྱང་ཟེར་དོ་ལེ། བཞི་པ་བེ་ཀ་ལྟ་ན་དེ་ན་དེ་ནས་ཚང་མ་ཧ་ལས་ཀྱང་ཟེར་ནོག། ད་སྤྲུལ་པ་བཞི་པ་བོ་དེ་བོ་ཡིན་མོ་ལ། དེ་ནས་སྤྲུལ་པ་ལྔ་པ་བོ་ད་དེ་བོ་ཡིན་ཀྱང་ཟེར་ནོག། ང་དང་སྔན་མ་རྒྱ་གར་ལ་དེ་ནས་ཁར་ཇི་མ་ཟེར་སང་ང་ལ་ང་དང་སོ་བཀྲུ་ཅེས་སི་སོ་ཤིང་ཡོད་ཀྱང་ཟེར་དོ་ལེ། ཤིང་། དེ་ནས་འོ་དེ་ཚོ་ཤིང་ཅིག་སངས་རྒྱས་སི་པ་ས་ཅབ་བཙུགས་པ་ཅིག་ནང་དེ་ཤིང་བོ་ཡི་ས་བཙུགས་པ་ལ་དེ་ནས་རིན་པོ་ཆེ་སྣ་བདུན་ནི་དེ་ནས་ཨི་ཟུག་ད་ཨི་ཟུག་འབར་ཀྱག་ཟེར་ནོག། མེ་ཏོག་ནང་དེ་ནས་ཆོས་ཀྱི་སྒྲ་དེ་ནས་ཉི་མའི་འོད་ནང་དེ་ནས་མ་ནི་འོ་ཟུག་འོ་ཟུག་སྤྲུལ་པ་མི་འདྲ་བ་མ་ནི་མི་འདྲ་བ་དེ་ཟུག་འོ་དེ་སོ་ཤིང་བཙུགས་པ་ལ་དེ་ནས་དེ་ཟུག་སྐྱེ་ཀྱག་ཟེར་ནོག། ད་འོ་དེ་ལྔ་པོ་ཚེས་པ་1་གི་ཞག་དེ་ནས་སྤྲུལ་པ་དེ་ནས་རྫུ་འཕྲུལ་ལྔ་སྟན་ན་མཛད་ཀྱག་ཞུ་ནོག། ད་དེ་འོ་དེ་ནས་ཚེས་པ་1་གི་ཞག་འོ་དེ་རྫུ་འཕྲུལ་ལྔ་པོ་སངས་རྒྱས་བཅོམ་ལྡན་འདས་སི་སྟན་ན་མཛད་དེ་ཞུ་ནོག། ད་དེ་ནས་གཉིས་པ་བོ་ད་ང་དང་ཐོ་རེ་ང་དང་ཞུ་ཡིན། དེ་ནས་ཡིན་ན་ད་ཡང་མང་པོ་ཞིག་ཆད་ལྷག་སོང་དུ་འགྲོ། དེ་ནས་དེ་འོ་སོང་དུ་ན་ཞེ་ཚང་མ་དགོངས་པ་སལ་ལ་མཛད་ཞུ་ཅེས།